ଫ୍ରେଣ୍ଡସ୍ କେମିତି ଅଛନ୍ତି ଆପଣମାନେ ସମସ୍ତେ? ଆଶା କରୁଛି ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଉ ଏବେ ହେଲାଣି ସନ୍ଧ୍ୟାର 7ଟା। ଆଉ ଦେଖନ୍ତୁ ଏଠି ମୁଁ ସାମ୍ବର କରିବା ପାଇଁ ଭେଜିଟେବୁଲ ସବୁ ଭାଜି ନେଉଛି। ଆଉ ସବୁ ମୁଁ ପୁରା କାଟିଲା ବେଳେ ଦେଖେଇନି, ସୁଟିଂ କରିନି, ଏମିତି ଜଷ୍ଟ କରୁଥିଲି ତ ସୁଟିଂ କରିଦେଇଛି ଦେଖନ୍ତୁ। ଆଉ ଏଠି ମୁଁ ଭେଜିଟେବୁଲ ଭାଜି ସାରିଲା ପରେ ତେନ୍ତୁଳିର ଯେଉଁ ମଣ୍ଡଟା କରିକିନା ରଖିଥିଲି ପାଣିରେ ଭେଦେଇକି ତାକୁ ମୁଁ ଦେଇଦେଲି। ଆଉ ଦେଇକି ଭାଜି ନେଉଛି। ଆଉ ପ୍ରଥମେ ଯେତେବେଳେ ମୁଁ ତେଲ ଫୁଟଣ ଦେଇକି ଫୁଟଣ ଆଉ ସୋରିଷ ଯେଉଁ ଆମର ପକେଇକି ମୁଁ ଫ୍ରାଏ କରିଦେଲି ସବୁ ଭେଜିଟେବୁଲ୍ସ। ତାପରେ ମୁଁ ତେନ୍ତୁଳି ମଣ୍ଡ ଦେଇଦେଲି। ତାପରେ ମୁଁ ଏଠି ସାମ୍ବର ମସଲା ପକେଇଦେଲି। ଆଉ ଏଠି ମୁଁ ଗୋଟେ ପକେଟ୍ ସାମ୍ବର ମସଲା ପକେଇ ଦେଉଛି, ଯେହେତୁ ଛୋଟ ସାମ୍ବର ମସଲାଟା। ଆଉ ବଡ଼ ସାମ୍ବର ମସଲା ଏ ମାସରେ ମୁଁ ଆଣିନି, କାହିଁକିନା ଲକଡାଉନ୍ ହେଲା, ମୁଁ ଆଉ ବେଶୀ କିଛି କିଣାକିଣି କରିପାରିଲିନି, ସେଥିପାଇଁ ଛୋଟଟା ଥିଲା ତ ସେଥିପାଇଁ ସବୁ ପକେଇଦେଲି। ଆଉ ଏବେ ମୁଁ ଏଇଟା କରୁଛି। ଆଉ କେତେବେଳେ ମୁଁ ପୁରା ରେସିପିଟା ଆପଣମାନଙ୍କୁ ଦେବି। ଆଉ ଏଠି ଦେଖନ୍ତୁ ହରଡ଼ ଡାଲିକୁ ସିଝେଇକିନା ରଖିଥିଲି, ଏଥିରେ ପକେଇଦେଲି ଦେଖନ୍ତୁ। ଆଉ ପକେଇକି ମୁଁ ଏଠି ଗୋଳେଇ ନେଉଛି। ପୁରା ରାତି ହେଇଗଲାଣି, ଏବେ 7ଟାରୁ ରାତି ହେଇଯାଉଛି ଦେଖନ୍ତୁ। ଆଉ ଦେଖନ୍ତୁ ଗୋଳେଇ ଦେଲା ପରେ ଏତିକି ମୋତେ ଦରକାର ହେବ ପାଣି ଆଉ ଦେବା ପାଇଁ ପଡ଼ିବ, ବହଳିଆ ଅଛି। ଆଉ ମୁଁ ସେ ପ୍ରେସର୍ କୁକର୍ରେ ଧୋଇକି ପାଣି ଆଉ ଟିକେ ଦେଇଦେଲି। ଆଉ ସେପଟେ ବାଦାମ ଭାଜିକି ରଖିଛି, ବାଦାମ ଚଟଣି କରିବି ବୋଲି। କ୍ଷୀର ବି କାଢ଼ିକିନା ରଖିଦେଇଛି, କ୍ଷୀର ହେଲା ଫୁଟେଇବି ବୋଲି, କାହିଁକିନା ରାତିରେ କ୍ଷୀର ଦରକାର ହେବ ନା ପିଇବା ପାଇଁ, ସେଥିପାଇଁ ସବୁ କାମକୁ ସାରିବି ବୋଲି ଶୀଘ୍ର ମୁଁ ଆଜି ଆରମ୍ଭ କରିଦେଇଛି 7ଟା ବେଳକୁ ରୋଷେଇ। ଆଉ ଦେଖନ୍ତୁ ଆଉ ଏଠି ମୁଁ ଚଟଣି କରିବା ପାଇଁ ଚଣା ଡାଲିକୁ ଭାଜିକି ନେଇଯାଇଛି, ଆଉ ବାଦାମକୁ ଭାଜିକି ନେଇଯାଇଛି। ଏଥିରେ କଞ୍ଚା ଲଙ୍କା ଅଦା ପକେଇଦେଇଛି। ଆଉ ଦେଖନ୍ତୁ ସାମ୍ବର କରିସାରିଲା ପରେ କେମିତି ତାର ଫାଇନାଲ ଲୁକ୍ଟା ଦେଖାଯାଉଛି, ମୁଁ ଆପଣମାନଙ୍କୁ ଦେଖେଇଦେଲି। ଆଉ ଦେଖନ୍ତୁ ଆଉ ଏଠି ମୁଁ ଚଟଣିକୁ ମୁଁ ଗ୍ରାଇଣ୍ଡର କରିସାରିଲି। ଏଠି ଚଟଣିର ଛୁଙ୍କ ଦେବା ପାଇଁ ମୁଁ ଏଠି ସୋରିଷ ତେଲ ନେଇଯାଇଛି। ସୋରିଷ ତେଲରେ ଚଟଣିଟା କଲେ ବହୁତ ହିଁ ବଢ଼ିଆ ଲାଗେ, ଆଉ ସେଥିପାଇଁ। ଆଉ ଏଠି ଛୁଙ୍କ ଦେଉଛି, ସୋରିଷ ବୁଟ ଆଉ ଶୁଖିଲା ଲଙ୍କା ଦେଲା ପରେ ଭୁର୍ସୁଙ୍ଗା ପତ୍ର ମୁଁ ଦେଇଦେଲି। ତାପରେ ମୁଁ ଏଠି ଚଲେଇ ନେଲା ପରେ ମୁଁ ଛୁଙ୍କ ଦେଇଦେବି, ଚଟଣିରେ ଛୁଙ୍କଟା ଦେଇଦେବି ଦେଖନ୍ତୁ। ଛୁଙ୍କ ମୁଁ ଦେଇଦେଲି। ଆଉ ତାପରେ ଏଠି ମୁଁ ଚାମଚରେ ଗୋଳେଇ ନେଉଛି। ରେଡ଼ି ହେଇଗଲା ଚଟଣି। ଏପଟେ ମୁଁ ଆଳୁରୁ ବି ଷ୍ଟପିଂ କରିଦେଇଛି, ଆଉ ସାମ୍ବର ବି ରେଡ଼ି ହେଇଗଲା, ଚଟଣି ବି ରେଡ଼ି ହେଇଗଲା। ଏବେ ଖାଲି ଦୋସା କରିବା ପାଇଁ ରହିଲା ବାକି ଦେଖନ୍ତୁ, ସବୁ ରେଡ଼ି ହେଇଗଲା ଫାଇନାଲ। କିନ୍ତୁ କରିବା ବହୁତ କଷ୍ଟ, ଏ ଯେଉଁ ଗରମରେ ଏତିକି ଜିନିଷ କଲାବେଳକୁ ପୁରା ଜାଣିଥିବେ କେମିତି ଦେହ ଲାଗିବ। ଆଉ କରିଦେଲି ଫାଇନାଲ ଦେଖନ୍ତୁ, ମୋତେ କହିବେ କେମିତି କ'ଣ ଦେଖାଯାଉଛି, କମେଣ୍ଟରେ ଲେଖିବେ, ନିଶ୍ଚିତ ପକ୍କା ଲେଖିବେ। ଆଉ ଏଠି ଦେଖନ୍ତୁ ମୁଁ ଦୋସା କରିବା ପାଇଁ ଚାଲି ଆସିଲିଣି, ଏବେ ହେଇଗଲାଣି 9ଟା ହେଇଗଲାଣି। ଆଉ ବାପାଙ୍କୁ ଖାଇବା ପାଇଁ ଦେବି, ଆଉ ଏଠି ମୁଁ ଦୋସା କ'ଣ ନେଇଯାଉଛି। ଆଉ ଆଜି ବି ପ୍ରବଳ ଗରମ, ଆଉ ଏଇଟା ମୋର ଗୁରୁବାର ଦିନ ଭିଡ଼ିଓଟା। ସେଠି ଲାଗିଥିଲା, ମୁଁ ଟିକେ ପୋଛିକିନା ରଖିଦେଲି, କାହିଁକିନା ନୋଟିଲା ବେଳେ ଅସୁବିଧା ଲାଗିବ ସେଥିପାଇଁ। ଆଉ ଏପଟେ ମୁଁ ଆମର ନା କ'ଣ ହେଇଛି, ଗ୍ୟାସ୍ଟା ନା ଭଲ ଭାବରେ ଜଳୁନି, ସେଥିପାଇଁ କିଛି ଜିନିଷ ହେଲା ବେଳକୁ ବହୁତ ସମୟ ଲାଗୁଛି। ଆଉ ଲକଡାଉନ ସରୁ ମୁଁ ତାକୁ ନେବି ସଜାଡ଼ିବା ପାଇଁ, ଆଉ ଜଳୁନି ବୋଲି ଭାରି ଚିଡ଼ି ବି ଲାଗୁଛି, ବହୁତ ସମୟ ଲାଗୁଛି, କୌଣସି ଜିନିଷ ଭଲ ଭାବରେ ହେଉନି। ଆଉ ରୁଟିଟା ବି ବହୁତ ଲେଟ୍ରେ ଫୁଲୁଛି, ଆଉ ମୋର କେମିତି ମଳି ବସିଯାଇଛି ବୋଧେ ନା କ'ଣ ହେଇଛି କେଜାଣି, କ'ଣ ପ୍ରୋବ୍ଲେମ୍ ହେଇଛି କେଜାଣି। ଆଉ ଏଇଟା ବାପାଙ୍କର ମୁଁ ଆଳୁ ଦେବି ନା ନାଇଁ ଭାବୁଛି, ଖାଲି ପିଆଜରେ କରିକି ଦେବି କି କ'ଣ ଭାବୁଥିଲି। ତାପରେ ବାପା ସେଆଡ଼ୁ କହୁଛନ୍ତି ଦେଇଦେ ଆଳୁ, ଆଉ ମୁଁ ଖାଇଦେବି। ଆଉ ଦିନେ ଅଧେ ସେମିତି ଆଳୁ ଖାଇଲେ କିଛି ନାହିଁ, ଆଉ ସେଥିପାଇଁ। ଆଉ ଆମେ ତ ଏତେ ସବୁଦିନ କରୁନୁ ନା, ଆଉ ଫାଇନାଲି ହେଇଗଲାଣି। ଆଉ ଝିଅକୁ ମୁଁ କହିଲି ସେଠି ଜେଜେର ସାମ୍ବର ଚଟଣି ଟିକେ ବାଢ଼ିଦେ, ସେ ବାଢ଼ି ଦେଉଛି।
आ देखंतु मोर दोसा प्रस्तुत हो गलानी आ गोटे करनी जाऊची आ गोटे टिके छोटो होउची तवाटा आ एटा मॉर्निंग रो फ्राइडे मॉर्निंग रो मु करथली जियो पई आ गोटे क्लिक नै जाइछि छोटो क्लिक रे आ फ्राइडे एट मॉर्निंग सेथि बिन गुड मॉर्निंग समस्तंकु देखंतु आ बेटर थिला मु भाबे दोसा भी थे नै दोस सॉरी दोसा कहउछि सांबर थिला त मु भाबिली सेथिरे मु कर दिए आ चटनी अछि किंतु आलू आ स्टफिंग करलिनि काहेकिना आलू बेसी खाइले त भलो नहो ना सेथि आ करलिनि दोसा अछि कोन दोसा कर देबी आ सांबर अछि चटनी देकि खाइ देबे सेथि पे देखंतु एठी मु तेल बुलै नै जाउछि आ मु केमती कोन करे काली रात्री व्यस्त थिले मते भल लागलानी गरम रे आ शूटिंग करिया पे इच्छा आलानी आ आज मु करूची तो आपण मानको देखे दउची मु केमती करे दोसा आ मु केम कोन देई कि दोसा करे म आपण को पूरा रेसिपी टा थरे देबी केना बहुत ही बढ़िया दोसा हुए आ पूरा हाथ रे उठी जीवो देखंतु केते सुंदर हे जाउची मन को मन छाड़ी जाउची आपण को खड़िका भी लगे पई पड़िबनी एते सुंदर होउची देखंतु केते सुंदर उठी आसला देखंतु पूरा लोकटा पूरा किणा दोसा भलिया आ खाली आमे जा बड़ो करि परुनी जेहेतु बड़ो ताबा नै सिथि पई बड़ो हे परुनी आ उठे कर नै जाउची आपन को कर की देखे दउची केमती मु कोन करे आ आज ना बढ़िया बेटर टा हे छी काली एते हेई नथला काई ना मु काली खराब बड़े पेसी थिली मिरी चावल सेति में एते भलो भाबरे हेई नथला राती रे तबे चलिबो किंतु आज जेमती हे छी काली हेई नथला देखन तो आज केते सुंदर उठिए जो केते पतला हे छी ता गोटे करनी जाऊँच मजे टे मेहंदी करी से लेट्रे गाधुआ हम मुझे गाधे गाधे मुझे करदे कि झील को दे दूची आ मो झ आसला टिके करवाई तार भारी खुशी सब जिनस करवाक नन स्टिक नन स्टिक तार जमी जो जहाँ जिनस कले उठाई बहुत इजी हुए बोली से भारी करने भारी आग्रह देखता कमी उठाऊ एमती उठे दूची आ से बढ़िया उठे डरू इे कड़े देखते तो सुंदर पतला है बहुत हाय आबे मुझे गाधी की आसी सारे मेहंदी करी मुंड भी धोई सारे एवं जाऊँ रोसे हम आज तो फ्राइडे ननभेज ही हम ब्लॉग करी आज ब्लॉग करी आपस टे कथा इच्छा है तो कथली आ वीडियो टे एंड करदेवी कल इवनिंग रु ब्लॉग आरंभ करी आज मॉर्निंग रे टिके करदेली दोसा आउ बेसी ब्लॉग करी परिबिनि कहीं आज समय भी हेबनी आज बहुत काम अच्छी आज फ्राइडे अच्छी आउ एबे तो कपड़ा बहुत बाहर एबे बहुत काम लॉकडाउन रे सब हाउस वाइफ मान कर बेसी काम नहीं आपण मैंने निश्चित तो कमेंट सेक्शन में जनइबे कहार केते काम काम आर वर्ष जो सिचुएसन जहाँ थी ए बर्ष सिचुएसन से चली आसला एते काम आप विश्वास करें बहुत कम आओ पा मैंने जहाँ घरे बसुंतर अफिस् कम थी करदे टे कौन कंप्यूटर में लैपटप्रे बस जाऊँ खाई कि घुंगुड़ी मार आउ किसी कम नहीं आमर कि हाउस वाइफ मान बहुत कम बिलीव भी करते कम कह मैंने कह भी हमें बहुत कम से ब्लॉग करहुनि भाविली कल किटा सुटिंग करदेली भाविली आज निहती पोस्ट करदेवी से वीडियो को एंड करदेवी भावुची आ से मॉर्निंग रु गाधे गुधा कि ठाकुर पूजा कर सारे देखो मॉर्निंग रु के झड़ बोहूँ जस्ट के 9:30 है देखते कमी झाड़ होगा किसी भी लगे मुहर खाली रोज वाटर टे गाधिक लगे मॉइश्चराइजर किसी भी लगे बसीचि देखते कमी झाड़ बोही जा आज तो ननभेज निहाती ननभेज हेल्ले कम बहुत था मजा मुझे कम निहाती हजबैंड मटन आनी मटन ही हम आ भाथी करी ब्लॉग कि जमा इच्छा नहीं आज आगे ब्लॉग
ଆଉ ନେକ୍ସଟ କେ ଯେବେ ବି ବ୍ଲଗ୍ କରିବି ଆପଣମାନଙ୍କ ସହ ସେୟାର ନିଶ୍ଚିତ ବ୍ଲଗ୍ କରିବି। ଆଉ ଆଜି ବ୍ଲଗ୍ କରିବିନି, ଜମା ବି କରିବା ପାଇଁ ଇଚ୍ଛା ହେଉନି ଆଜି, ଆଉ ସେଥିପାଇଁ ଭିଡ଼ିଓକୁ ଏଣ୍ଡ କରିଦେବି। ଆଉ ଆଉ କ'ଣ କହିବି, ଆଉ କିଛି କହିବିନି। ଆଉ ଏବେ ତ ସ୍ଥିତି ଯାହା ଚାଲିଛନ୍ତି, ଆଉ ବହୁତ କରୋନା, ବହୁତ ଡର ଲାଗୁଛି କେମିତି ଆମେ ଘରେ ରହିକି ଭଲରେ ଥାଉ। ସମସ୍ତେ ସୁସ୍ଥ ରୁହନ୍ତୁ, ଆଉ ନିଜ କେୟାର ନିଜେ ହିଁ କରନ୍ତୁ। ଆଉ ବଡ଼ ଲୋକମାନଙ୍କୁ ତ ଏଜେଡ଼ ଏଜେଡ଼ ଲୋକମାନଙ୍କୁ ସେମାନଙ୍କର ବେଶୀ କେୟାର ନେବା ପାଇଁ ପଡ଼ିବ, ପୁଣି ଛୋଟ ପିଲାଙ୍କର ବି ବେଶୀ କେୟାର ନେବା ପାଇଁ ପଡ଼ିବ, ପୁଣି ନିଜର କେୟାର କରିବୁ, କ'ଣ କେତେ କାମ କ'ଣ କରିବୁ, ଚାଲିଛି। ଆଉ ଅଛନ୍ତି, ରହୁଛି, ନମସ୍କାର, ଜୟ ଜଗନ୍ନାଥ, ବାଏ ବାଏ।